2026 ခၢၼ်နီၣ် လံခံဝ့ၢ်မုၢ်စဲ တရုတ်ခပ်ပျဲအခၢၼ်စၢၣ် ဖနဲၣ်ထၢၣ်ကၢလၢ် လဲၤသူဝၢ်ဖၢ လါနိၣ်ဝ့ဘၢၣ် 23 သၢနၤအိၣ် စူဝဲလၢထံဖီၣ်စၢၣ်ဂီၤ ဖနဲၣ်လဲၤသူအခိၣ် 100 ဘျဲၣ် မ့ၢ်အဂၤဂီၤအတီၢ် ဝ့ၢ်မုၢ်စဲပူၤသံဒဲး နၢ်လဲၤသူပူၤသံလီၤနီၣ်လီၤ. မွဲလဲၤသူဝၢ်ယီၤ လဲၤသူအခိၣ်အီၤ 250 ဘျဲၣ်ဂီၤ စၢၣ်ဖၢအခိၣ် 120 ဘျဲၣ် မ့ၢ်အဂၤဂီၤအတီၢ် သုးခီၣ်စၢၣ်စပြၢၣ်နီၣ် ဘိးဘၣ်တ့ၢ်အထါနီၣ်လီၤ. အလၢ 26 ခၢၼ်နီၣ် လံခံဝ့ၢ်မုၢ်စဲ 105 တၢ ဖနဲၣ်ထၢၣ်ကၢဝၢ်အနၢ် ကၠ့စၢၣ်ကၠီ ဖနဲၣ်ထၢၣ်ကၢဝၢ် လဲၤသူဝၢ်ဖၢ လဂီၤ 8 နၣ်ရံၣ်နီၣ် စူဝဲလၢထံဖီၣ်စၢၣ်နီၣ်လီၤ. 26 ခၢၼ်နီၣ်လံခံ စၢထၢၣ်ဃိဒီးမါ လၢ ဝၣ်ဖျိ 27 351 တရုတ်ခပ်စၢၣ်ယီၤ စဒိးခးဂဲၤစီၣ်လၢအတီၢ် ကသုးထၢၣ်လၢတရုတ်ထံကၢ ဖနဲၣ်စပိးစလိလဖးမွဲ ဖနဲၣ်လဲၤသူဖးဒိၣ်အခိၣ်အယါယီၤ ဘၣ်အီၣ်ပှ့ၤထၢသးလၢ ကၠ့စၢၣ်ကၠီလဲၤသူအီၤနီၣ်အဂၤ နၢ်လဲၤသူစၢ်လဖးဒဲး မုၢ်စဲတရုတ်ဖနဲၣ်ထၢၣ်ကၢပူၤသံလီၤနီၣ်လီၤ. ထီၣ်စုလၢမုၢ်နၤ 5 နၣ်ရံၣ်အထီၣ် မၤသံမံၤလၢန့ၢ်ဘၣ်တၢ် လဲၤသူအခိၣ် 100 ဘျဲၣ် မ့ၢ်အဆၢဂၤ ပသ့ၣ်ညါဘၣ်နီၣ်လီၤ. လဲၤပာ်စံပာ်လဲၤသူကခိၣ်နီၣ် အဃ့အီၤ အကိးကထီၣ်ဂီၤ လဲၤသူဖၢဘၣ် ဖနဲၣ်စပိးစလိလဖး မ့ၢ်ထဲအဆၢအတီၢ် အဃ့ဒိၣ်အဆၢအတီၢ် အဝ့ၢ်သံလီၤနီၣ်လီၤ. မ့ၢ်အဆၢအလၢနီၣ် လဂီၤ 10 နၣ်ရံၣ်အထီၣ်နီၣ် မၤသံမံၤသိဖုသံ ဂဲၤမၤသံမံၤလၢနၤ ထီၣ်စုလၢမုၢ်နၤခီ မၤသံမံၤထဲလၢန့ၢ်ဘၣ်ဂီၤ လၢဝဲစဒုးစယၢၣ်အတီၢ် အဝ့ၢ်သံဘၣ်ထဲနီၣ်အဂၤ မုၢ်စဲဝ့ၢ်ဖုလဂၤလီၤအသိး ပသ့ၣ်ညါဘၣ်နီၣ်လီၤ. လၢဝဲပူၤလၢလၢနၢနီၣ် စူဖီဃိလၢထံလၢ်လၢ လဲၤသူဝၢ်ဖၢဂီၤ မွဲသုးခီၣ်စၢၣ်ခးစူၤအတီၢ် လီၤဝ့ၢ်လၢနၤ သုးခီၣ်စၢၣ်လီၤချဲန့ၢ်သုးခိၣ်နၢ် စီၤမင်းထွန်းနီၣ်ဘိ အဝ့ၢ်သံခးထဲမွဲအ့ၣ်ဂီၤ MNDAA TNLA ဒဲး စိကီၢ်ဖီၣ်စူဝဲအဖုသံ ခးထဲစၢၣ်အတီၢ် ဘိးဘၣ်တ့ၢ်အထါလၢ မြဝတီစပြၢၣ်အီၤကစၢၣ်နီၣ်အဂၤ ပန့ၢ်ဘၣ်စပြၢၣ်နီၣ်လီၤ.